በስመ አብ ወወልድ ወመንፈስ ቅዱስ አሐዱ አምላክ። ወርኃ ሰኔ ቡሩክ ሰዓተ መዓልቱ 15 እምዝ የሐጽጽ አመ አሚሩ ለሰኔ በዛቲ ዕለት ኮነ ቅዳሴሃ ለቤተ ክርስቲያን ዘቅዱስ ለውንቲዮስ እምሀገረ ሶርያ ዘአስተርአዩ እምኔሁ ተአምራት። ወውእቱኬ አመ ሶበ ኮነ ሰማዕተ ቅዱስ ለውንቲዮስ በሀገረ ጠራብሎስ አመ 22 ለወርኃ ሐምሌ መጽአት ብእሲተ አሐዱ መኰንን ዘእመኳንንት ዐቢያን ወወሀበት ብዙኃ ንዋየ ለሐራ ወነሥአት ሥጋሁ ወገነዘቶ በልብስ ዘምታ ወአንበረቶ ውስተ ሣጹን በውስተ ቤታ ወሤመት ቅድሜሁ ማኅቶተ ዘያበርህ መዓልተ ወሌሊተ ወላዕለ ምታ መስፍን። ናሁ ንጉሥ ዲዮቅልጥያኖስ በእንተ ዘኮነ ምክንያተ ግብር ተሞዐ ወሞቅሖ ውስተ ቤተ ሞቅሕ በሀገረ አንጾኪያ። ወፈቀደ ቅዱስ ለውንቲዮስ ይዕስያ ዕሴተ ሠናየ ለይእቲ ብእሲተ መስፍን ዘአሠነየት ላዕለ ሥጋሁ። በይእቲ ሌሊት አስተርአዮ ለምታ በቤተ ሞቅሕ ለቅዱስ ለውንቲዮስ ወሠረቀ ብርሃን ውስተ ቤተ ሞቅሕ ወርእዮ ለቅዱስ ለውንቲዮስ በአምሳለ ወሬዛ ፈረሳዊ እንዘ ይለብስ ልብሰ ወርቅ ዘየአምሮ ዘሎቱ ዘሀሎ ውስተ ቤቱ። ወእምዝ ይቤሎ ኢትሕዝን ወኢትብኪ እስመ ትወፅእ ዮም እምህየ ወትረፍቅ ምስለ ንጉሥ ውስተ ማእዱ ወእምዝ ተሐውር ውስተ ቤትከ በሰላም። ወያነክር መስፍን ሞቁሕ በእንተ ኵሉ ግብር በእንተ ዘርእዮ ለውእቱ ወሬዛ ፈረሳዊ ወበእንተ ብርሃን ዘሠረቀ ላዕሌሁ በእንተ በዊኦቱ ኀቤሁ እንዘ ንሡግ ወኅቱም አንቀጸ ቤተ ሞቅሕ ወበእንተ ውእቱ ልብሰ ወርቅ ዘዚአሁ ዘኀደጎ ውስተ ቤቱ። ወእምዝ ቅዱስ ለውንቲዮስ ሖረ ኀበ ንጉሥ በይእቲ ሰዓት ወረገጾ በውስተ ምስካቡ ወደንገፀ ጥቀ። ወይቤሎ ለንጉሥ ቅዱስ ለውንቲዮስ ሶበ ይከውን ጊዜ ጽባሕ አውፅኦ ለመስፍን እገሌ እምቤተ ሞቅሕ ወአክብሮ ወኅድጎ ይሑር ኀበ ቤቱ ከመ ኢትሙት ሞተ እኩየ ወከመ ኢትጥፋእ። ወአውሥኦ ውእቱኒ እንዘ ይርዕድ እምግርማሁ ወይቤሎ እወ እግዚኦ ኵሎ ዘአዘዝከኒ እገብር አነ። ወጸቢሖ ለአከ ንጉሥ ኀበ ቤተ ሞቅሕ ወአውፅኦ ለመስፍን እምቤተ ሞቅሕ ወአክበሮ ክብረ ዐቢየ ወአልበሶ አልባሳተ ሠናያነ ወአርፈቆ ውስተ ማእዱ ወነገሮ ዘከመ አስተርአዮ ፈረሳዊ ወዘከመ አዘዞ ከመ ይኅድጎ። ወአንከረ መስፍን ወሐለየ ንጉሥ ከመ ግብረ ሥራይ ውእቱ አውሥኦ መስፍን። ወይቤሎ ለንጉሥ አነ ኢየአምር ኪነ ወሥራየ ወኢምንተኒ እምእሉ ዘትቤለኒ ወኢየአምር ከመ መኑ ውእቱ ዘአስተርአየ ለከ። ወኢደፈረ ንጉሥ ይትናገሮ ነገረ ኅሡመ አላ ፈነዎ ውስተ ሀገሩ በዐቢይ ክብር እንበይነ ፍርሃተ ራእይ ዘአስተርአዮ። እንዘ የሐውር ውእቱ መስፍን በውስተ ፍኖት አስተርአዮ ካዕበ መልአከ እግዚአብሔር እንዘ ይትናገር ምስሌሁ ወይናዝዞ እስከ በጽሐ ኀበ ሀገረ ጠራብሎስ። ወእምህየ ተኀብኦ። ሶበ ቦአ ውስተ ቤቱ ተአምኆሙ ለሰብአ ቤቱ ነገሮሙ ዘከመ አስተርአዮ ሎቱ ፈረሳዊ ወሬዛ እንዘ ይለብስ ልብሰ ወርቅ ዘይመስል ዘሎቱ ልብሰ ወርቅ ወዘከመ ተካየዶ ከመ ያድኅኖ እምቤተ ሞቅሕ። ወአእመረት ብእሲቱ ከመ ውእቱ ቅዱስ ለውንቲዮስ ዘአድኀኖ ወትቤሎ ሶበ ትሬእዮ ተአምሮኑ ወይቤላ እወ። ወእምዝ አብአቶ ውስተ መካን ኀበ ሀሎ ሥዕሉ ለቅዱስ ለውንቲዮስ ወርእዮ ወይቤ ዝንቱ ውእቱ በአማን ዘአስተርአየኒ። ወካዕበ አርኀወት ሣጹነ ዘውስቴቱ ሥጋሁ ለቅዱስ ለውንቲዮስ ወርእዮ እንዘ ይለብስ ውእተ ልብሰ ወርቅ ዘዚአሁ ወከሠተ ግልባቤ ገጹ ወጠየቀ ከመ ውእቱ ዘአስተርአዮ ሎቱ አድኀኖ እምነ ሞቅሕ። ወተሰአላ መስፍን ለብእሲቱ በእንቲአሁ ከመ መኑ ውእቱ ወይእቲኒ ነገረቶ ገድሎ ለቅዱስ ለውንቲዮስ። ወመስፍንሰ ወደሳ ለብእሲቱ በእንተ ዘገብረት ዘንተ ግብረ ወሰብሖ ለእግዚአብሔር ስቡሕ ገባሬ መንክራት በላዕለ ቅዱሳኒሁ። አዘዛ ለብእሲቱ ከመ ኢታጽርዕ ዕጣነ ወማኅቶተ ቅድሜሁ ወኮነት ትገብር ከመዝ እስከ አጥፍኦ እግዚእነ ለዲዮቅልጥያኖስ ከሓዲ። ወእምዝ ሐነጹ ሎቱ ቤተ ክርስቲያን ሠናይተ ወአፍለሱ ሥጋሁ ለቅዱስ ወአብእዎ ውስቴታ ወቀደስዋ በዛቲ ዕለት ወኮኑ እምሥጋሁ ተአምራት ወመንክራት ብዙኃት። ወስብሐት ለእግዚአብሔር ወይምሐረነ ኪያነኒ በጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለለውንቲዮስ ጸዋሬ መቅሠፍት በነፍሱ እስከ ተፈልሐ ሥጋሁ ወእስከ ተበጽለ ማእሱ ድኅረ ተአተተ እምድር ለዲዮቅልጥያኖስ ንግሡ። በዛቲ ዕለት ቤተ ክርስቲያኖ ቀደሱ ወአዕጽምቲሁ ባሕርየ ውስቴታ አፍለሱ። በዛቲ ዕለት ተዝካረ ዕረፍቱ ለዮሴፍ ጻድቅ ወልደ ያዕቆብ እስራኤል ወአሰንየት ብእሲቱ በረከቶሙ ተሀሉ ምስሌነ ለዓለመ ዓለም አሜን። ሰላም ለዮሴፍ ዘተብህለ አምሳሉ ለእግዚአብሔር መልአከ ኃይሉ ለዝ ጠቢብ ጸዋሪተ ዕንቍ መዝገበ ብዕሉ እንተ ይእቲ ማርያም ይብሉ መምህራነ ምስጢር ወጥበብ ኵሉ። በዛቲ ዕለት ኮነ ተዝካሮሙ ለሰማዕታት ቢጽ እምሀገረ ጣሃ ዘደወለ ላዕላይ ግብጽ ወተዝካረ ዕረፍቱ ለቆዝሞስ ሰማዕት በረከቶሙ ትብጽሐነ ለዓለመ ዓለም አሜን። ሰላም ለቆዝሞስ ወለአብያጺሁ በአምኃ ዘእምሀገረ ጣሃ ወለቢፋሞን ሰማዕት ዘተጋደለ ብዙኃ። ከመ ኢይፍረይ አሜከላ ወአስዋከ በሊሐ ገራህተ ልብየ ረስዩ ንጹሐ። ወበዛቲ ዕለት ተዝካረ ዕረፍቱ ለኤጲፋንዮስ ሰማዕት ወመስተጋድል ወቅዳሴ ቤተ ክርስቲያኑ ቀዳሚት እምአብያተ ክርስቲያን እለ ተሐንጻ በስሙ ወተዝካሮሙ ለሰማዕታት ዘእምሀገረ እስክንድርያ ወለቶማስ ሊቀ ጳጳሳት በረከቶሙ ተሀሉ ምስሌነ ለዓለመ ዓለም አሜን።